ଚଲୋ। ନମସ୍କାର, ମୁଇଁ ଜୟକୃଷ୍ଣ ପାତ୍ର କହୁଥିଲି। ଆଉ ଆମର ଯେହେତୁ ସକାଲନୁ ଗାଡ଼ି ଗୁଟେ ଫସି ଯାଇଥିଲା, ଆଇରନ୍ ଗାଡ଼ିଟେ, ତ ଆମେ ସମସ୍ତେ ଭାଇ ଉପସ୍ଥିତ ଥିଲୁ, ଯେନ୍ଟା କି ଆମର ସଙ୍ଗେ ସୁଜିତ ବୈସା ଥିଲେ, ଆମର ସୁନୀଲ ପଟେଲ, ଜଟିଆ ବାବୁ ଥିଲେ, ଆଉ ମୁଇଁ ବି ନିଜେ ଉପସ୍ଥିତ ଥିଲି। ଆଉ ଆମେ ଲେବର ଲଗେଇକିରି ଗାଡ଼ି ଖାଲି କରି ସାରଲୁନ, ଆଉ ଗାଡ଼ିକେ ବି ଘିଚେଇ ଦେଇଛୁଁ। ତ ବର୍ତ୍ତମାନ ଗାଡ଼ିକେ ଆମେ ଲୋଡ୍ କରିଦେମୁ। ଆଉ ଆମର ଡ୍ରାଇଭର ଭାଇକେ ବି କିଛି ପଚରାମା, ଯେହେତୁ ଆମର ଓଡ଼ିଶା ଡ୍ରାଇଭର ମହାସଂଘର ଯେନ୍ ହେଲ୍ପଟା ମିଲଲା, ତାହାକୁ କେନ୍ତା ଲାଗଲା ଟିକେ ଭାଇ କହେବେ। ହଁ ଭାଇ, କହ। ଧନ୍ୟବାଦ ଆମର କୁଚିଣ୍ଡା ଡ୍ରାଇଭର ମହାସଂଘ। ଡ୍ରାଇଭର ମହାସଂଘର। ଏନ୍ତା ଭାଇଚାରାଟା ରହିଥାଉ। ଏନ୍ତା ଭାଇଚାରାଟା ରହିଥାଉ। ଏନ୍ତା ଭାଇଚାରାଟା ରହିଥାଉ। ଏନ୍ତା ସାହାଯ୍ୟ କରବାର କଥା। ତ ବହୁତ ବଢ଼ିଆ, ଆମର ଭାଇ ଆଉ ଭାଇ ଟିକେ ନୂଆ ନୂଆ ଅଛନ୍, ଆଉ କହି ନି ପାରବାର୍, ତ ସେଥିଲାଗି ଆମେ କହେବାର୍ ଲାଗି ଚାହୁଁଛୁଁ କି ଯେନ୍ଟା କି ଆମର ଯେନ୍ କେନ୍ଦୁଝର ନୁ ଆଇରନ୍ ସୁନ୍ଦରଗଡ଼ର ଗାଡ଼ି ଆଏ, ଭାଇ ବି ସୁନ୍ଦରଗଡ଼ର କି ସେମାନେ ଚଲଉଥିଲେ, ତ ଇ ଆମର ପତ୍ରାପାଲି ଜାଗାନେ ଫସି ଯାଇଥିଲା ତାଙ୍କର ଗାଡ଼ି। ଆଦେ ଆଇରନ୍ ଇଟା ଦେଖିଥାଉଁ ତ, ଆଇରନ୍ ଇଟା ଆଉ ଗାଡ଼ିଟା ଇଟା କି ଯେନ୍ଟା କି ମୁଇଁ ଝାରସୁଗୁଡ଼ାରେ ଥିଲି, ଆମର ଜୟକୃଷ୍ଣ ବାବୁ ଯିଲେ ସକାଲୁ, ଯେନ୍ଟା କି ସକାଲୁ 6 ବଜେରୁ କେନ୍ସି ଭାଇ ନାଇଁ ରହ, 6 ବଜେରୁ ଆମର ଜୟକୃଷ୍ଣ ମହାପାତ୍ର ବାବୁ ଅଛନ୍, ଆଉ ଆମର୍ ଅନିଲ ଭାଇ, ଆମର୍ ଜଟିଆ ଭାଇ, ଆମେ ସୁଜିତ ଭଏଁସା ସଭେ ଆସିଥିଲୁ ସକାଲୁ। ଏଇଟା ଆମେ କ୍ରେନ୍ ଧରିକିରି ଝାରସୁଗୁଡ଼ାରୁ ବି ଆସିଲି, ଆଉ ସମସ୍ତେ ଭାଇ ହେଲ୍ପ କଲୁ, ଏଖେନ୍ ତକ୍ ବି ଅଛୁଁ, ଆଉ ଗାଡ଼ି ବି ବାହାରି ଗଲା। ତ ଆମେ ଏଇଟା ଏଖେନ୍ ଯିମୁ, ଆଉ ସବୁ ଭାଇମାନକେ ଏତ୍କି ଅନୁରୋଧ ଯେ ମୋର୍ ଗୁଟେ ପର୍ସନାଲି ରିକ୍ୱେଷ୍ଟ ଅଛେ ଆମର୍ ଓଡ଼ିଶା ଡ୍ରାଇଭର ମହାସଂଘ ତରଫରୁ କି ଆମେ କୁଚିଣ୍ଡା ଡ୍ରାଇଭର ମହାସଂଘରେ ଆମେ ମିଶିକିରି ବହୁତ ଗର୍ବିତ କରସୁଁ କି ଯେନ୍ଟା କି ଆମର୍ ମାନେ ସବୁ ଭାଇମାନକେ ମୁଇଁ ଏତ୍କି ଜଣାବାର୍ ଲାଗି ଗୁଟେ ମାନେ ନ୍ୟୁଜ୍ଟେ ଦେବାର୍ ଲାଗି ଚାହୁଁଛେଁ କି ସବୁ ଭାଇମାନେ ଟିକେ ଆକ୍ଟିଭ୍ ହଉନ୍ ଆଉ ହେଲ୍ପ ଦେଇଥିଲେ ହେଲ୍ପ ପାଏମା ଭାଇମାନେ। ତ ସେଥିଲାଗି ସମସ୍ତ ଭାଇମାନକୁ ମୋର୍ ଏତ୍କି ଅନୁରୋଧ। ତ ବହୁତ ବଢ଼ିଆ, ଆମର ସୁଜିତ ଭାଇ ଯେନ୍ଟା ବି କହେଲେ, ଆଉ ଆମର କ୍ରେନ୍ ଯେନ୍ଟା ଆମର ଆଇଥିଲା ଝାରସୁଗୁଡ଼ାନୁ, ଆମେ ସେ ଭାଇ ବି କିଛି କହେବାର୍ ଲାଗି ଚାହୁଁଛନ୍, ତ ତାହାକୁ ପଚରାମୁ। तो भैया, कुछ आप बताएंगे? आप सभी ड्राइवर को नमस्कार। जो हम लोग ये भाई लोग जो है, सो ये लगा के हम दूसरी बार आ चुके हैं, तीसरी बार। जो इन लोगों ने जो ड्राइवर लोग को हेल्प कर रहे हैं, तो हम कहना चाहता हूँ कि आप ड्राइवर लोगों की तरफ से इन लोगों को सपोर्ट चाहिए, ताकि इन लोगों को कहीं भी कोई भी गाड़ी फंसे या कोई भी ड्राइवर भाई हमारा फंस जाए, तो उन लोगों को ये ताकि सपोर्ट कर सके। हम यही इतना कहना चाहता हूँ, आप ड्राइवर लोगों को लाइक और फॉलो करें। ତ ବହୁତ ବଢ଼ିଆ, ଓଡ଼ିଶା ଡ୍ରାଇଭର ମହାସଂଘ ଜିନ୍ଦାବାଦ। ଅଜୁ ଭାଇ ଜିନ୍ଦାବାଦ। ସୁମନ ଭାଇ ଜିନ୍ଦାବାଦ। ଚେତନ ଭାଇ ଜିନ୍ଦାବାଦ। ଘନଶ୍ୟାମ ଭାଇ ଜିନ୍ଦାବାଦ। ଗୋବର୍ଦ୍ଧନ ଭାଇ ଜିନ୍ଦାବାଦ। ଅଜିତ ଭାଇ ଜିନ୍ଦାବାଦ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ମା ସମଲେଇ। ଜୟ ମା ସମଲେଇ। କୁଚିଣ୍ଡା ବ୍ଲକ ଜିନ୍ଦାବାଦ। କୁଚିଣ୍ଡା ବ୍ଲକ ଡ୍ରାଇଭର ମହାସଂଘ ଜିନ୍ଦାବାଦ। ଜୟ ଜଗନ୍ନାଥ, ଜୟ ମା ସମଲେଇ।